我们这样的地方。老大来了，对不对？मैं बच्चे में जी लिख लाए कौन है टेबल ना क्या हुआ दामे में ने लुभे बारे क्या दामे में ने लुभे भी बारे कोई दामे में ने लिया ไอ้เพื่อนพี่ผู้กองกล่าวกล่าวนะไม่ได้ในถอดลบผมมาบ่อยเลยมีป่ามาไม่ที่กันมาที่กองนี่ไงคงเงี้ยดี
စားပြီးပြည့်ပြီလို့ကျွန်တော်ကမဖမ်းနိုင်ဘူးရိုးထိုးဟုတ်ကျွန်တော်နဲ့ကြာဟမ်အောင်လားရှာလို့ငဲလေနော်ငဲအဲ့တော့ကလာရောနေဘုလားရောဆုံးဟာမင်းလိုက်ရမှာဘောကောင်အတူလေအောင်ကြောဦးပဲလားဟုတ်တယ်မြမြဟုတ်တယ်မင်းဘာလို့နာမည်ခေါ်မှလဲငမျိုးလိုင်းရနေလာခဲ့တယ်ကွာလိုင်းရနေပြီးတော့တက်လာခဲ့တယ်ဟုတ်ဆင်းလာခဲ့တယ်အဲ့တော့ဆောက်ကောင်းပါနော်ဒီကွင်းမှာပြုတ်လို့များတယ်အလေးဟာမှာဥစားစကပြီးပါတယ်စားစထုတ်နေတော့ဆောက်ရအောင်လာဟုတ်ဟုတ်တယ်ရိုးရင်းမကြည့်ပါသူစူတောင်းနေတယ်ဟုတ်တင်းနေမသိကြအောင်လားဟာဒီကတခိုင်းနေအောင်စားတိုင်းတန်းနေရမှာဟာဟောနှစ်ချက်နဲ့တန်းပေါ့တေးပါဦးသုံးယောက်နိုင်ပါပါလေသုံးယောက်我们一起学猫叫，一起。